ຂຶ້ນເຂົາເລີຍ ຫຼົງທາງ. GPS ພາມາ ຍັງໂຫດແລ້ວ ຂຶ້ນຮອດເຂົາຮອດພູ. ໂອ້ຍ ເບິ່ງແດ່ພີ່ນ້ອງເອີຍ ພຸ້ນນະ ສັນພູມາ ວ່າຊິມາບັກໂມ ບັກໂມຄືຊິປູກເທິງເຂົາແທ້ ເອົານ້ຳໃສ່ຫົວ ງາມເດ້ແຫຼະເນາະ. ຕາກອງສວນບັກໂມກໍປັກໝຸດໃຫ້ຄັກໃຫ້ແນ່ ຍັງວ່າ 2 ໂລໃຫ້ແນ່ຈ້າ ວ່າຊັ້ນ ລາວກໍສົ່ງມາໃຫ້ເລີຍເນາະ ກໍມາຕາມລາວສົ່ງແລ້ວ. ເປັນຈັ່ງໃດບາດນີ້ເຈົ້າ ຖ້າເບິ່ງເດີ. ຂຶ້ນໄປຈົນໝານ ມື້ນີ້ໝານ ໝານຫຍັງຕິ ພໍ້ວັດແລ້ວ. ຂຶ້ນຈົນໄປພໍ້ວັດ ຈົນໄປສຸດພູພຸ້ນແລ້ວ ຈົນສຸດວັດ. ຈົນພໍ້ແມ່ຊີ ຖ້າຂຶ້ນໄປຈັກໜ້ອຍພໍ້ພະຢູ່ເທິງວັດ. ຂຶ້ນໄປຈົນພໍ້ແມ່ຊີ ເຫຼືອອີກໜ້ອຍໜຶ່ງ ຂຶ້ນໄປອີກສອງກຸດ ນັ້ນເປັນວັດ ອັນ ເປັນເຈົ້າອາວາດພຸ້ນລະ ຄືຢູ່ເທິງຫັ້ນ. ຍັງຈັກສັ້ນບໍ່ສັ້ນເດີ. ລູກຊາຍພາມາຂະໜາດ ແລ່ນທາງ ໄປ ສົມພໍເຮົາພໍ້ແຕ່ວັດລະມື້ນີ້. ຊື່ວັດເດີພີ່ນ້ອງ ວັດຖ້ຳພະນາໃນ. ອີ່ພໍ່ຂ້ອຍ ເຈົ້າຂອງສວນບັກໂມກໍປັກໝຸດໃຫ້ຄັກໃຫ້ແນ່ນະ. ສົງໄສລາວໃຫ້ມາໄຫວ້ພະກ່ອນ. ສະແດງວ່າລາວມານີ້ ບໍ່ລາວປັກໝຸດລົງ ມັນລົງຫັ້ນ ເນາະ. ຈັ່ງຊັ້ນມັນກໍບໍ່ຮູ້ຈັກແລ້ວວ່າສວນໂມຢູ່ຕົງໃດ. ບໍ່ ລາວບໍ່ຮູ້. ນູ້ນ ບ້ານນາເລົ່າ ນາໃນໄປຕົງທາງໂນ້ນນະ ທາງວັດທີ່ມີຮູບປັ້ນເໝືອນຫຼວງປູ່ພຸ້ນນະ. ໄດ້ເຈົ້າ ຈື່.